ܠܫܢܐ، ܐܫܘܪ ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ ܕܥܨܝܪܝܐ ܣܦܪܝܐ، ܕܪܫܐ ܫܬܝܬܝܐ. ܐܢ ܐܬܚ ܚܙܚ ܕܐܟܝ ܗܘܐ ܫܩܠܐ ܩܝܡ ܠܗ ܒܝܗ ܢܦܘܠܝܘܢ ܥܠ ܪܘܣܝܐ، ܘܩܕ ܚܙܐ ܗܘܐ ܠܢ ܐܘ ܚܣܪܐ ܝܒܝܫܬܢܝܐ ܕܒܥܐ ܗܘܐ ܡܬܒ ܗܘܐ ܠܗ ܢܦܘܠܝܘܢ ܥܠ ܒܪܝܛܢܝܐ، ܠܐ ܡܘܢܬܐ ܗܘܐ ܠܗ ܒܫܢܬܐ ܕ1806. ܘܗܪ ܗܕܟ ܐܣܟܢܕܪ ܕܪܘܣܝܐ ܩܝܡܐ ܝܠܗ، ܓܪܫܐ ܝܠܗ ܡܢ ܕܐܘܐ ܚܣܪܐ ܝܒܝܫܬܢܝܐ، ܣܒܒ ܢܦܘܠܝܘܢ ܠܐ ܦܠܝܛ ܗܘܐ ܠܗ ܒܕܗܘ وعد ܕܝܗܘܐ ܩܛܝܐ ܠܗ ܬܐ ܐܣܟܢܕܪ ܓܘ ܦܘܠܢܕܐ ܘܣܘܝܕ. ܘܗܪ ܗܕܟ ܕܐܬܚ ܚܙܚ ܡܘܕܝ ܝܗܘܐ ܥܠܬܐ ܕܠܚܬܐ ܕܐܣܘܪ̈ܐ ܒܝܢ ܢܦܘܠܝܘܢ ܐܣܟܢܕܪ ܩܝܣܪ ܕܪܘܣܝܐ. ܐܡܪܐ ܝܠܗ ܗܘܐ ܠܗ توتر ܒܝܠ ܕܐܢܐ ܬܪܝ، ܢܦܘܠܝܘܢ ܒܘܢܦܪܬ، ܐܣܟܢܕܪ ܩܝܣܪ ܪܘܣܝܐ. ܐܡܪܐ ܝܠܗ ܒܥܠܬܐ ܕܢܚܝܢ̈ܐ ܐܩܠܝܡܝ̈ܐ ܕܥܪܝܣ ܠܗܝ، ܐܟܐ ܥܪܝܣ ܠܗܝ ܠܐ ܒܪܘܣܝܐ، ܝܠܗ ܠܪܘܣܝܐ ܦܠܛܐ ܫܪܪܬܐ ܕܚܣܪܐ ܝܒܝܫܬܢܝܐ. ܝܥܢܝ ܪܘܣܝܐ ܝܠܗ ܪܒܐ ܡܬܕܪܪܬܐ اقتصادياً ܒܣܒܒ ܕܐܘܐ ܚܣܪܐ ܝܒܝܫܬܢܝܐ ܕܝܗܘܐ ܒܣܩܠ ܠܗ ܢܦܘܠܝܘܢ. ܬܡܘܕܝ ܝܠܗ ܪܒܐ ܡܐܬܘܪܐ ܒܕܐܘܐ ܚܣܪܐ ܝܒܝܫܬܢܝܐ؟ ܣܒܒ ܐܡܪܐ ܝܠܗ ܪܘܣܝܐ ܝܗܘܐ ܥܒܕܢܘܬܐ ܙܪܘܥܬܢܝܬܐ. ܪܘܣܝܐ ܝܗܘܐ دولة زراعية، ܝܥܢܝ ܣܢܝܩܬܐ ܗܘܐ ܠܟܪܦܬܐ ܒܪܝܛܢܝܐ، ܝܥܢܝ ܣܢܝܩܬܐ ܗܘܐ ܠصناعات البريطانية. ܘܐܘܐ ܐܝܐ ܡܨܚ ܕܐܡܪܚ إضراب، ܝܢ ܐܝܐ ܠܐ ܙܒܢܬܐ ܕܡܢܕܝܢ̈ܐ ܡܢܗ، ܡܥܒܕ ܠܗ ܐܘܐ ܚܣܪܐ ܝܒܝܫܬܢܝܐ ܩܕ شعب الروسي ܣܩܛ ܡܢ سياسة ܕܩܝܣܪ. ܝܥܢܝ ܣܩܕܐ ܝܠܗ ܡܢܗ، ܐܡܪܐ ܝܠܗ ܬܡܘܕ ܥܒܕܐ ܗܕܟܐ، ܐܚܢܝ ܠܐ ܝܘܚ ܡܓܒܘܪܐ ܡܘܪܝܬܢ ܓܘ ܕܐܢܐ معمعات. ܘܐܡܪܐ ܝܠܗ ܐܘܐ ܡܢܕܝ ܫܒܩܐ ܝܠܗ ܩܕ ܩܝܣܪ ܪܘܣܝܐ ܦܐܫ ܡܓܒܘܪ ܦܬܚ ܠܗ ܫܘܩܐ ܕܐܘܚܕܢܘܬܐ، ܝܥܢܝ ܦܬܚ ܠܗ ܫܘܩܐ ܕܐܘܚܕܢܘܬܐ ܩܐ ܥܒܕܐ ܝܠܗ تجارة ܡܢ ܒܪܝܛܢܝܐ ܚܕܐ ܓܗܐ ܐܚܪܬܐ. ܘܐܘܐ ܡܢܕܝ ܝܠܗ ܡܟܪܘܒܐ ܠܢܦܘܠܝܘܢ ܒܘܢܦܪܬ، ܚܫܒܐ ܝܠܗ ܐܘܐ ܝܗܘܐ ܚܕ ܦܘܠܚܢܐ ܥܠܕܒܒܝܐ ܡܢ ܐܣܟܢܕܪ ܕܪܘܣܝܐ ܕܪܩܘܒܠ ܕܝܗ. ܦܐ ܢܦܘܠܝܘܢ ܐܟܐ ܡܘܕܝ ܝܠܗ ܥܒܕܐ؟ ܢܦܘܠܝܘܢ ܩܝܡܐ ܝܠܗ ܒܥܐ ܦܠܫ ܡܢ ܪܘܣܝܐ. ܘܢܦܘܠܝܘܢ ܒܫܢܬܐ ܕ1812 ܡܗܙܘܪܐ ܝܠܗ ܚܕܐ حملة ܥܠ ܪܘܣܝܐ، ܡܟܦܘܫܐ ܝܠܗ ܚܕ جيش ܚܝܠܢܐ ܡܛܘܪܣܐ ܡܢ دول فرنسا ܘܢܡܣܐ ܘܐܠܡܢܝܐ ܘܐܝܛܠܝܐ ܘܦܘܠܢܕܐ. ܐܡܪܐ ܝܠܗ ܡܢܝܢܐ ܕܚܫ̈ܐ، ܝܢ ܡܢܝܢܐ ܕجنود ܢܦܘܠܝܘܢ ܝܗܘܐ 600,000 جنود. ܘܨܦܝܚܐ ܝܠܗ ܢܦܘܠܝܘܢ ܥܠ ܪܘܣܝܐ. ܐܝܡܢ ܝܠܗ ܡܫܘܪܝܐ ܠܗ ܐܝܐ حملة ܕܝܗ؟ ܡܫܘܪܝܐ ܠܗ ܥܠ ܪܘܣܝܐ ܓܘ ܚܙܝܪܢ ܫܢܬܐ ܕ1812. ܝܥܢܝ ܝܗܘܐ ܩܛܐ ܕܘܢܝܐ ܫܚܝܢܬܐ ܗܘܐ. ܐܠܐ ܩܝܣܪ ܕܪܘܣܝܐ ܝܗܘܐ ذكي. ܠܐ ܝܠܗ ܐܡܪܐ ܝܠܗ ܫܩܝܠܐ ܝܠܗ قرار ܩܕ ܐܢ ܗܘ ܥܒܕ ܗܘܐ مواجهة مباشرة ܡܢ ܢܦܘܠܝܘܢ ܘܐܢܐ 600,000 ܠܐ ܡܨܐ ܗܘܐ ܒܗ. ܝܥܢܝ ܐܡܪܐ ܝܠܗ ܠܐ ܥܒܕܚ مواجهة ܓܘ موقع، ܐܡܪܚ موقع فاصل، ܝܥܢܝ موقع فاصلة، ܝܥܢܝ ܠܝܬ ܗܘܐ مواجهة ܫܪܐ، ܡܨܚ ܕܐܡܪܚ ܦܬܐ ܒܪܩܘܒܠ ܦܬܐ، ܠܐ. ܐܘܐ ܐܣܟܢܕܪ ܩܝܣܪ ܝܗܘܐ ܠܗ أمر ܬܐ جيش ܕܝܗ ܓܪܫܐ ܠܓܘܝܐ، ܝܥܢܝ ܓܪܫܐ ܓܘܝܐ ܗܠ ܟܕ ܝܠܗ ܡܛܝܐ ܕܫܝܬܐ ܕܪܘܣܝܐ ܩܪܝܪܐ. ܐܡܪܐ ܝܠܗ ܢܦܘܠܝܘܢ ܠܐ ܚܙܐ ܠܗ، ܝܥܢܝ ܗܪ ܚܙܝܐ ܗܘܐ ܠܐ ܝܠܗ ܥܒܕܐ مقاومة ܕܪܩܘܒܠ ܕܝܗ، ܗܪ ܙܠܐ ܗܘܐ ܘܥܒܪܐ ܗܘܐ ܓܘ ܪܘܣܝܐ. ܥܒܝܪܐ ܝܠܗ ܗܠ ܟܕ ܝܠܗ ܡܛܝܐ ܠܡܘܣܟܘ، ܘܟܕ ܝܠܗ ܡܛܝܐ ܬܡܐ ܝܗܘܐ ܦܝܫܬܐ ܣܬܘܐ، ܝܥܢܝ ܒܫܘܪܝܐ ܣܬܘܐ ܗܘܐ ܘܦܝܫܐ ܩܪܬܐ. ܒܠܝܠܐ ܐܡܪܐ ܝܠܗ ܥܒܝܪܐ ܝܠܗ ܢܦܘܠܝܘܢ ܡܘܣܟܘ، ܦܝܫܠܗ ܡܘܩܕܬܐ ܡܕܝܢܬܐ. ܝܥܢܝ ܐܘܐ ܢܦܘܠܝܘܢ ܥܒܝܪܐ ܝܠܗ العاصمة ܡܘܣܟܘ، ܡܘܚܪܒܠܗ ܠܗ ܡܕܝܢܬܐ، ܘܐܢܝ ܡܨܚ ܕܐܡܪܚ ܚܩܠܬܐ ܕܝܗ ܘܡܥܠܗ ܬܘܪܣܝܐ. ܦܐ ܐܘܐ ܡܢܕܝ ܡܥܒܕܐ ܝܠܗ ܩܕ ܐܟܪ̈ܐ ܝܠܗ ܩܝܡܐ ܥܠ ܢܦܘܠܝܘܢ. ܝܥܢܝ ܐܟܪ̈ܐ ܐܡܪܐ ܩܝܡܐ ܝܠܗ، ܚܕܟܡܐ ܝܗܘܐ ܠܒܫܐ ܒܩܨܐ، ܚܕܟܡܐ ܐܡܪܚ ܒܡܪܥܐ، ܝܥܢܝ ܡܨܚ ܕܐܡܪܚ ܬܘܩܢ̈ܐ ܙܪܥܬܢܝ̈ܐ ܝܗܘܐ ܠܒܫܐ ܩܡ ܡܢ ܢܦܘܠܝܘܢ. ܚܪܬܐ ܦܝܫܐ ܝܠܗ ܩܪܬܐ ܘܬܘܪܣܝܐ ܒܨܪܐ ܝܠܗ ܘܠܐ ܝܠܗ ܡܛܝܐ ܠܗ إمدادات. ܐܡܪܐ ܝܠܗ ܢܦܘܠܝܘܢ ܠܐ ܝܠܗ ܡܨܝܐ ܦܐܫ ܬܡܐ ܓܘ ܕܐܘܐ ܫܘܚܠܦܐ ܕܣܬܘܐ ܕܝܗܘܐ ܚܕ ܣܬܘܐ ܪܒܐ ܩܪܝܪܐ، ܝܢ ܡܥܒܕܐ ܩܕ ܫܡܛ ܢܦܘܠܝܘܢ ܐܝܐ ܫܡܛܬܐ. ܐܡܪܐ ܝܠܗ ܫܡܛܬܐ ܕܢܦܘܠܝܘܢ ܓܘ ܪܘܣܝܐ ܝܗܘܐ ܚܕ ܕܪܡܐ ܝܗܘܐ ܡܢ ܕܐܢܝ ܡܨܚ ܕܐܡܪܚ ܡܢ ܕܐܢܝ ܩܪ̈ܒܐ ܕܡܨܚ ܕܦܝܫܐ ܝܠܗ مهزلة ܒܘܫ ܓܘܪܬܐ ܘܣܪܝܬܐ ܕܝܠܗ ܗܘܝܬܐ ܓܘ ܬܫܥܝܬܐ. ܣܒܒ ܐܡܪܐ ܝܠܗ ܓܝܣܐ ܕܢܦܘܠܝܘܢ ܕܝܪܐ ܝܠܗ، ܪܒܐ ܡܢܗ ܛܦܝܐ ܡܪܥܐ، ܪܒܐ ܡܢܗ ܡܝܬܐ ܝܠܗ ܡܢ ܩܪܬܐ، ܪܒܐ ܡܢܗ ܡܝܬܐ ܝܠܗ ܡܢ ܟܦܢܐ. ܐܡܪܐ ܝܠܗ ܡܛܝܐ ܝܠܗ لدرجة ܩܕ ܐܢܐ ܕܚܫ̈ܐ ܕܢܦܘܠܝܘܢ ܩܡܝ ܗܘܘ ܓܢܒܐ، ܡܘܕ ܚܙܝ ܗܘܘ ܠܗ ܒܐܘܪܚܐ، ܝܥܢܝ ܩܡܝ ܗܘܘ ܓܢܒܐ ܐܝܟܠܐ ܕܐܢܫ̈ܐ، ܬܘܪܣܝܐ ܕܐܢܫ̈ܐ. ܐܡܪܐ ܝܠܗ ܦܝܫܐ ܝܠܗ ܓܚܟܐ، ܦܝܫܐ ܝܠܗ مسخرة ܟܣ ܚܝܢ̈ܐ ܕܪܘܣܝܐ. ܐܡܪܐ ܝܠܗ ܡܝܬܐ ܝܠܗ ܡܢܝܗܝ 10,000، 10,000 ܡܢ ܕܐܘܐ ܕܚܫܐ ܡܝܬܐ ܝܠܗ. ܐܘܪܚܐ ܕܥܪܩܬܐ ܐܡܪܐ ܝܠܗ، ܝܥܢܝ خسائر ܕܢܦܘܠܝܘܢ تقريباً ܝܗܘܐ ܦܠܓܐ ܕܡܠܝܘܢ ܕܚܫ̈ܐ، ܝܥܢܝ ܐܢܝ ܙܝܠܗ ܒ600,000، 500,000 ܡܢܗ ܝܠܗ ܡܝܬܐ. ܘܕܐܬܚ ܚܙܚ ܕܐܟܝ ܝܠܗ ܥܒܕܐ ܚܪܬܐ ܒܬܪ ܚܣܪܬܐ ܕܢܦܠܝܘܢ ܓܘ ܕܐܝܐ ܪܘܣܝܐ، ܕܐܟܝ ܝܠܗ ܥܒܝܕܐ ܒܬܪ ܩܝܡܐ ܕܝܘܪܘܦ ܪܒܝܥܝܐ. ܐܡܪܐ ܝܠܗ ܐܠܗ ܐܣܟܢܕܪ ܩܝܣܪ ܕܪܘܣܝܐ، ܠܐ ܝܠܗ ܟܠܝܐ ܡܢ ܥܪܩܬܐ ܕܢܦܠܝܘܢ، ܝܠܗ ܟܠܝܐ ܒܝܕ ܚܣܪܬܐ ܕܢܦܠܝܘܢ، ܐܠܐ ܐܡܪܐ ܝܠܗ ܫܩܠܐ ܝܠܗ قرار ܩܕ ܛܪܕ ܠܗ ܘܩܕ ܦܪܩ ܡܢܗ، ܝܥܢܝ ܦܪܩ ܗܘܐ ܡܢ ܫܘܠܛܢܐ ܕܢܦܠܝܘܢ نهائياً، ܣܒܒ ܢܦܠܝܘܢ ܐܡܪܐ ܝܠܗ ܐܢ ܦܐܫ ܓܗܐ ܐܚܪܬܐ ܩܡ ܕܐܬܐ ܕܥܒܕ هجوم ܐܠܢ. ܘܡܣܘܙܓܪܐ ܝܠܗ ܡܚܕܕܐ ܐܢܝ ܘܐܢܝ ܩܐ ܒܬܪ ܩܝܡܐ ܪܒܝܥܝܐ ܕܝܘܪܘܦ، ܝܗܘܐ ܟܠ ܡܢ ܪܘܣܝܐ، ܒܪܝܛܢܝܐ، ܘܐܠܡܢܝܐ، ܘܣܘܝܕ، ܘܡܢܗ ܢܡܣܐ. ܬܘܪܨܐ ܝܠܗ ܒܬܪ ܩܝܡܐ، ܩܪܝܐ ܝܠܗ ܒܬܪ ܩܝܡܐ ܕܝܘܪܘܦ ܩܕ ܦܪܩܝ ܡܢ ܢܦܠܝܘܢ نهائياً، ܩܕ ܦܪܩܝ ܡܢ ܢܦܠܝܘܢ نهائياً. ܚܪܬܐ ܗܘܝܐ ܝܠܗ ܫܪܐ، ܩܪܝܐ ܝܠܗ ܩܪܒܐ ܕܠܝܦܙܝܓ، ܝܢ ܐܡܪܝ ܗܘܐ ܠܗ ܩܪܒܐ ܕܐܡܘܬ̈ܐ. ܬܡܘܕܝ ܐܡܪܝ ܠܗ ܠܝܦܙܝܓ؟ ܣܒܒ ܝܗܘܐ ܓܘ ܐܝܐ مدينة ܠܝܦܙܝܓ الألمانية ܒܪܝܐ ܝܠܗ ܒܫܢܬܐ ܕܟܡܐ ܗܘܐ ܩܪܒܐ ܕܐܡܘܬ̈ܐ؟ ܝܗܘܐ ܒܬܫܪܝܢ ܩܕܡܝܐ ܫܢܬܐ 1813. ܙܘ، ܐܝܬ ܬܪܝ ܫܡܢ̈ܐ. ܬܡܘ ܩܪܝ ܗܘܐ ܠܗ ܠܝܦܙܝܓ؟ ܣܒܒ موقع ܩܪܒܐ، موقع ܕܩܪܒܐ ܝܗܘܐ ܠܝܦܙܝܓ ܓܘ ܐܠܡܢܝܐ. ܬܡܘ ܐܡܪܝ ܗܘܐ ܠܗ ܩܪܒܐ ܕܐܡܘܬ̈ܐ؟ ܣܒܒ ܝܗܘܐ ܪܒܐ ܐܘܡܢ ܟܦܝܫܐ، ܝܥܢܝ ܟܦܝܫܐ ܗܘܐ ܡܢ ܪܘܣܝܐ ܘܡܢ ܒܪܝܛܢܝܐ ܘܡܢ ܐܠܡܢܝܐ ܘܡܢ ܣܘܝܕ، ܡܢ ܢܡܣܐ. ܦܐܡܪܝ ܠܗ معركة الأمم. ܐܡܪܐ ܓܘ ܕܐܘܐ ܩܪܒܐ ܕܝܠܗ ܒܪܝܐ ܒܫܢܬܐ ܕ1813 ܒܝܢ ܢܦܠܝܘܢ ܘܒܬܪ ܩܝܡܐ ܪܒܝܥܝܐ ܕܝܘܪܘܦ، ܢܦܠܝܘܢ ܚܣܪܐ ܝܠܗ ܘܕܫܡܬܐ ܓܘܪܬܐ ܘܕܝܪܐ ܝܠܗ ܠܦܪܢܣܐ ܘܚܣܝܪܐ ܘܦܝܫܐ ܝܠܗ ܐܡܪܐ ܡܚܘܪܪܬܐ ܐܠܡܢܝܐ. ܦܝܫܐ ܝܠܗ ܡܚܘܪܪܬܐ ܐܠܡܢܝܐ ܡܢ، ܐܡܪܚ ܫܘܠܛܢܬܐ ܕܢܦܠܝܘܢ. ܘܗܪ ܗܕܟ ܐܡܪܐ ܝܠܗ ܐܢܐ ܒܬܪ ܩܝܡܐ ܡܫܘܪܝܐ ܝܠܗ ܙܥܦܐ، ܝܥܢܝ ܥܒܕܐ زحف، ܙܠܐ ܡܚܪܘܪܐ ܕܘܟܢ̈ܐ، ܘܗܠ ܥܒܪ ܠܗ ܬܚܘܡܐ ܦܪܢܣܝܐ ܘܙܝܠܗ ܠܦܪܝܣ. ܘܐܝܡܢ ܥܒܝܪܗ ܠܦܪܝܣ؟ ܐܕܪ ܫܢܬܐ ܕ1814. ܐܡܪܐ ܝܠܗ ܢܦܠܝܘܢ ܐܟܐ ܦܝܫܐ ܝܠܗ مجبور ܨܠܐ ܡܢ ܬܪܘܢܘܣ ܝܢ ܡܢ كرسي ܕܝܗ، ܘܦܝܫܐ ܝܠܗ مجبور ܩܕ ܥܒܕ، ܝܢ ܓܪܫ ܕܪܢܐ ܝܢ موقع على ܐܡܪܚ معاهدة باريس الأولى، ܩܝܡܐ ܕܦܪܝܣ ܩܕܡܝܐ. ܝܥܢܝ ܒܬܪ ܕܚܣܝܪܗ ܓܘ ܩܪܒܐ ܕܐܡܘܬ̈ܐ ܘܒܬܪ ܐܬܐ ܠܗ ܐܢܐ ܐܘܚܕܢܘܬ̈ܐ ܕܒܬܪ ܩܝܡܐ ܪܒܝܥܝܐ ܕܝܘܪܘܦ ܥܒܝܪܗ ܠܦܪܝܣ، ܢܦܠܝܘܢ ܦܝܫܐ ܝܠܗ مجبور ܩܕ موقع على ܕܐ اتفاقية ܝܢ ܕܐ معاهدة. ܡܘܕܝ ܗܘܐ ܐܢ ܒܢܕ̈ܐ ܕܩܝܡܐ ܕܦܪܝܣ ܩܕܡܝܐ؟ ܚܙܚ ܡܘܕܝ ܗܘܐ بنود ܕܝܗ. ܡܢܕܝ ܩܕܡܝܐ، ܐܡܪܐ ܝܠܗ ܫܒܝܩ ܠܗ ܩܠܐ ܕܦܐܫ ܓܘ ܓܙܪܬܐ ܕܐܠܒܐ. ܐܡܪܐ ܝܠܗ ܒܫܪܛܐ ܕܫܩܠ ܐܦܣܘܢܬܐ ܟܘܝܠܐ ܡܠܝܘܢ ܦܪܢܟ ܫܬܐܝܬ. ܡܢܕܝ ܩܕܡܝܐ ܓܘ ܩܝܡܐ ܕܦܪܝܣ ܐܡܪܐ ܝܠܗ ܢܦܠܝܘܢ ܓܪܓ ܚܝܐ ܓܘ ܕܐ جزيرة. جزيرة ܕܐܠܒܐ ܝܠܗ ܕܐ جزيرة إيطالية. ܐܝܟܐ ܢܦܠܐ؟ ܢܦܠܐ ܓܘ بحر المتوسط، ܘܝܠܗ تابع لمقاطعة ليفورنو. ܐܝܐ ܝܠܗ ܕܐ من مدن المقاطعات الإيطالية. ܚܝܐ ܓܘ ܕܐܝܐ جزيرة ܕܐܠܒܐ ܩܘܪܒܐ ܕ31,000 ܐܢܫܐ. ܘܡܢܕܝ ܬܪܝ، ܦܚܠܬܐ. ܡܐ ܕܝܠܗ ܦܝܫܐ ܓܘ ܓܙܪܬܐ ܕܐܠܒܐ ܐܡܪܐ ܝܠܗ ܡܬܘܝܐ ܝܠܗ ܚܕ راتب ܟܡܐ ܗܘܐ ܟܘܝܠܐ ܕܝܗ؟ ܗܘܐ ܡܠܝܘܢ ܦܪܢܟ ܫܬܐܝܬ. ܝܥܢܝ 1 ܡܠܝܘܢ ܦܪܢܟ ܗܝ ܥܕܢܐ ܙܘܙܐ ܗܘܐ ܦܪܢܟ ܡܦܠܚܝ ܗܘܐ ܠܗ، ܝܥܢܝ ܡܚܕܝܐ ܕܐܝܬ ܠܗ ܝܘܪܘ ܗܝ ܥܕܢܐ ܡܦܠܚܝ ܗܘܐ ܦܪܢܟ. ܡܢܕܝ ܬܪܝ، ܫܒܝܩ ܠܗ ܢܦܠܝܘܢ ܦܪܢܣܐ ܩܐ ܢܛܝܪܐ ܒܟܘܢܝܐ ܕܐܡܦܪܛܘܪ. ܒܣ ܐܡܪܐ ܝܠܗ ܢܦܠܝܘܢ ܐܡܝܪܐ ܝܠܗ ܒܫܪܛ ܐܢܐ ܕܐܙܠܢ ܚܝܢ ܓܘ جزيرة ܕܐܠܒܐ، ܒܣ ܐܘܐ لقب الإمبراطور ܠܐ ܫܩܠܝܬܘܢ ܠܗ ܡܢܝ. ܚܙܚ ܡܬܚܐ ܕ100 ܝܘܡܢ̈ܐ ܡܦܠܬܐ ܕܢܦܠܝܘܢ. ܐܡܪܐ ܝܠܗ ܦܝܫ ܠܗ ܪܫܝܡܐ، ܝܥܢܝ ܒܬܪ ܕܝܠܗ ܥܒܝܕܐ ܠܗ نفي ܢܦܠܝܘܢ ܕܓܙܪܬܐ ܕܐܠܒܐ، ܦܝܫܐ ܝܠܗ ܡܘܬܒܐ ܥܠ ܬܪܘܢܘܣ ܦܪܢܣܝܐ ܒܬܪ ܦܪܩܬܐ. ܐܢܝ ܗܘܐ ܡܘܕܝܪܐ ܝܠܗ ܠܘܝܣ 18 ܕܝܗܘܐ ܡܢ ܒܝܬ ܒܘܪܒܘܢ. ܒܝܬ ܒܘܪܒܘܢ ܕܝܚ ܡܨܘܬܐ ܒܣܗܐ ܕܝܪܐ ܝܠܗ ܦܝܫܐ ܝܠܗ ܗܘ ܘܡܘܬܒܐ ܫܘܦ ܢܦܠܝܘܢ. ܚܙܚ ܢܦܠܝܘܢ ܐܝܓܗ ܕܝܗܘܐ ܓܘ ܓܙܪܬܐ ܕܐܠܒܐ، ܥܒܝܕܐ ܝܠܗ محاولة ܕܥܪܩ ܘܢܓܝܚܐ ܝܠܗ. ܐܡܪܐ ܝܠܗ ܢܦܠܝܘܢ ܐܝܓܗ ܕܝܗܘܐ ܓܘ ܓܙܪܬܐ ܕܐܠܒܐ ܪܒܐ ܝܠܗ ܣܩܝܕܐ، ܪܒܐ ܝܠܗ ܡܨܚ ܐܡܪܚ ܐܝܩܬܐ ܓܢܗ ܕܝܗ. ܘܕܝܠܗ ܥܡܐ ܐܡܝܢܝܐ ܝܠܗ ܣܪܬܐ ܒܝܗ. ܐܡܪܐ ܝܠܗ ܕܝܗ ܝܠܗ ܩܕ شعب ܝܠܗ ܐܣܝܪܐ ܒܝܗ. ܘܓܘ ܫܒܛ ܫܢܬܐ ܕ1815، ܝܥܢܝ ܓܘ ܫܒܛ ܫܢܬܐ ܕ1815، ܢܦܠܝܘܢ ܥܪܩܐ ܝܠܗ سرياً ܘܨܠܝܐ ܝܠܗ ܠܡܪܙܐ ܦܪܢܣܝܐ ܘܠܘܝܣ 18 ܡܫܕܘܪܐ ܝܠܗ جيش ܩܕ ܕܒܩܝ ܠܗ ܢܦܠܝܘܢ. ܝܥܢܝ ܫܡܥ ܠܗ ܠܘܝܣ 18 ܡܫܕܘܪܐ ܝܠܗ جيش ܕܒܩܝ ܠܗ ܢܦܠܝܘܢ. ܐܡܪܐ ܝܠܗ ܐܝܢܐ جيش ܕܝܠܗ ܐܙܝܠܗ ܚܙܝܐ ܠܗ ܐܘܐ ܢܦܠܝܘܢ ܒܕܐܗܐ ܠܒܫܬܐ ܕܝܗ ܓܝܣܝܬܐ ܘܗܕܟܐ، ܝܥܢܝ ܡܨܚ ܐܡܪܚ ܗܝܒܬ ܕܐܝܬ ܗܘܐ ܠܗ، ܢܚܝܦܐ ܝܠܗ ܕܝܠܗ ܕܒܝܩܐ ܠܗ. ܐܡܪܐ ܝܠܗ ܐܝܓܗ ܕܫܡܥ ܠܗ ܠܘܝܣ 18 ܩܕ ܢܦܠܝܘܢ جيش ܠܐ ܕܒܝܩ ܠܗ ܩܐ ܢܦܠܝܘܢ، ܡܪܐ ܝܠܗ ܥܪܝܩܐ ܝܠܗ. ܢܦܘܠܝܘܢ ܥܒܝܪܐ ܝܠܗ ܠܦܪܝܣ، ܘܩܝܡܐ ܝܠܗ ܡܨܘܬܐ ܘخطابات، ܡܪܐ ܝܠܗ ܐܢܐ ܐܬܝܢ ܩܕ ܡܦܪܩܝܢ ܦܪܢܣܐ ܡܢ ܫܘܠܛܢܬܐ ܕܛܪ̈ܩܐ. ܘܐܘܐ خطاب ܝܗܘܐ ܒܫܢܬܐ ܕ1804، ܝܥܢܝ ܩܡ 11 ܫܢ̈ܐ نفس الخطاب ܝܗܘܐ ܠܗ ܩܕ ܐܢܐ ܗܘܐ ܚܐܪܘܬܐ ܘܗܘܐ ܫܘܝܘܬܐ ܘܗܘܐ ܟܐܢܘܬܐ ܓܘ ܦܪܢܣܐ. ܐܝܢܐ ܟܘ ܡܢܕܝ ܠܐ ܝܠܗ ܚܙܝܐ ܡܢܗ. ܡܪܐ ܝܠܗ ܐܟܪ̈ܐ ܡܕܝܪܝܢ ܠܐܪܥܐ ܘܬܗܘܐ حقوق ܠܐܢܫ̈ܐ ܘܩܘܡܐ ܦܪܢܣܝܐ ܕܗܘܐ مستمر. ܐܝܢܐ ܐܢܐ ܟܠܗ ܝܗܘܐ مع الأسف ܡܨܚ ܕܐܡܪܚ ܝܗܘܐ شعارات. ܘܐܢܐ ܡܫܠܛܢܝ ܦܪܢܣܐ ܫܘܠܛܢܐ ܢܡܘܣܝܐ، ܐܢܐ ܟܠ ܡܢܕܝܢ̈ܐ ܠܐ ܚܙܝ ܠܗ ܡܢ ܢܦܘܠܝܘܢ. صراحة ܝܗܘܐ ܒܣ ܒܕܝܓܐ ܒܫܪ̈ܘܬܐ. ܘܚܪܬܐ، ܐܢܐ ܟܠ ܡܢܕܝܢ̈ܐ ܝܠܗ ܒܫܠܐ، ܐܠܐ ܣܘܪܛ ܝܗܘܐ ܦܪܫܐ ܒܝܘܡ ܥܠܘܐ ܦܝܫ ܒܫܢܬܐ ܡܚܝܕ ܟܣ ܡܘܠܝܨ ܠܗ ܒܥܒܪܬܐ، ܡܪܐ ܝܠܗ ܐܟܐ ܗܘܝܐ ܝܠܗ ܚܕ ܩܪܒܐ. ܝܠܗ ܗܘܝܐ ܩܪܒܐ ܕܘܬܪܠܘ، ܝܠܗ ܩܪܒܐ ܕܒܪܐ ܠܗ ܡܢ ܢܦܘܠܝܘܢ، ܒܝܠ ܥܠܢܐ ܒܪ ܩܝܡܐ ܕܝܘܪܘܦ، ܪܒܝܥܝܐ ܕܝܘܪܘܦ، ܐܝܡܐ ܓܘ 18 ܒܚܙܝܪܢ ܫܢܬܐ ܕ1815. ܘܐܟܐ ܝܗܘܐ ܩܪܒܐ، ܝܗܘܐ ܓܘ ܒܠܓܝܟܐ. ܦܪܝܩܐ ܝܠܗ ܩܪܒܐ ܒܫܡܛܬܐ ܕܢܦܘܠܝܘܢ، ܘܕܥܪܗ ܢܦܘܠܝܘܢ ܫܡܝܛܐ ܠܦܪܝܣ، ܝܗܘܐ ܗܘ ܩܪܒܐ ܐܚܪܝܐ ܕܝܠܗ ܦܠܝܫܐ ܓܘܗ ܢܦܘܠܝܘܢ، ܕܝܠܗ ܚܣܝܪܐ ܓܘܗ. ܝܥܢܝ ܩܪܒܐ ܕܘܬܪܠܘ ܝܠܗ ܚܣܝܪܐ ܢܦܘܠܝܘܢ ܓܘܗ، ܐܡܝܪܢ ܕܝܠܗ ܦܝܫܐ، ܡܫܘܪܝܐ ܝܠܗ 18 ܚܙܝܪܢ 1815، ܒܝܠ ܢܦܘܠܝܘܢ ܘܒܝܠ ܐܢܐ ܐܘܚܕܢܘ̈ܬܐ ܕܒܪ ܩܝܡܐ ܪܒܝܥܝܐ ܕܝܘܪܘܦ. ܘܐܘܐ ܩܪܒܐ ܕܘܬܪܠܘ ܦܐܫ ܡܚܘܫܒܢܐ ܡܢ ܩܪܒܐ ܦܪܘܫܐ ܓܘ ܬܫܥܝܬܐ. ܬܡܘ ܐܡܪܝ ܠܗ ܝܠܗ من المعارك الحاسمة في التاريخ. ܣܒܒ ܐܘܐ ܩܪܒܐ ܡܦܘܪܩ ܠܗ ܥܠ ܢܦܘܠܝܘܢ ܫܘܠܛܢܬܐ، ܝܥܢܝ ܢܦܘܠܝܘܢ ܝܠܗ ܫܡܛܐ نهائياً ܚܣܪܐ ܝܠܗ ܒܬܪ ܕܐܘܐ ܩܪܒܐ ܕܘܬܪܠܘ، ܘܐܡܝܪܢ ܕܝܪܐ ܝܠܗ ܫܡܝܛܐ ܠܦܪܝܣ. ܐܝܢܐ ܡܪܐ ܒܪ ܩܝܡܐ ܠܐ ܫܒܝܩ ܠܗ ܐܠܗ، ܣܒܒ ܙܝܠܐ ܝܠܗ ܥܒܝܪܐ ܝܠܗ ܦܪܝܣ ܒܬܪܗ، ܘܚܕ ܒܝܢ ܐܚܪܢܐ ܕܠܘܝ 18 ܡܘܕܝܪܐ ܠܗ ܝܠܗ، ܥܒܝܕܐ ܠܗ ܝܠܗ ܡܠܟܐ ܕܦܪܢܣܐ، ܝܥܢܝ ܥܒܝܕܐ ܠܗ ܝܠܗ ܪܫ ܩܘܛܢܝܘܬܐ ܕܦܪܢܣܐ، ܘܦܝܫܐ ܝܠܗ ܩܛܝܪܐ ܚܕ ܩܝܡܐ ܚܕܬܐ، ܝܥܢܝ ܗܘܝܐ ܝܠܗ ܚܕܐ معاهدة جديدة ܕܐܡܪܚ ܗܘܐ ܠܗ ܒܝܠ ܦܪܢܣܝ̈ܐ ܘܒܪ ܩܝܡܐ ܕܝܘܪܘܦ، ܩܪܝܐ ܝܠܗ ܩܝܡܐ ܬܪܝܢܐ ܕܦܪܝܣ. ܐܝܢܐ ܐܟܐ ܚܙܚ ܡܘܕܝ ܗܘܐ ܒܢܕܐ ܕܩܝܡܐ ܬܪܝܢܐ ܕܦܪܝܣ، ܡܪܐ ܝܠܗ حدود ܕܦܪܢܣܐ ܡܘܕܝܪܐ ܠܗ ܝܠܗ ܩܕܡ ܩܘܡܐ ܦܪܢܣܝܐ، ܝܥܢܝ ܡܘܕܝܪܐ ܠܗ ܝܠܗ نفس ܕܩܡ ܫܪܐ ܗܘܐ ܩܘܡܐ ܦܪܢܣܝܐ، ܘܡܘܬܒܐ ܝܠܗ ܚܕܐ ضريبة ܐܡܪܚ حربية ܪܒܐ ܓܘܪܬܐ ܥܠ ܦܪܢܣܐ. ܐܠܐ ܢܦܘܠܝܘܢ ܡܪܐ ܥܪܩܐ ܝܠܗ ܘܡܣܦܘܝܐ ܝܠܗ ܓܢܗ ܕܝܗ ܚܕܐ سفينة، ܘܩܡ ܫܕܪܐ ܠܗ، ܡܫܘܕܪܐ ܠܗ ܝܠܗ ܚܕܐ جزيرة ܕܐܡܪܝ ܠܗ ܣܢܬ ܗܝܠܢܐ، ܝܢ جزيرة ܕܡܪܬ ܗܝܠܢܐ، ܐܟܐ ܓܘ ܐܘܩܝܢܘܣܐ ܐܛܠܣܝܐ ܬܝܡܢܝܐ، ܘܒܬܪ ܚܡܫܐ ܫܢ̈ܐ ܘܦܠܓܐ ܡܝܬ ܠܗ ܢܦܘܠܝܘܢ. ܐܝܡܢ ܠܡܝܬܐ؟ ܫܢܬܐ ܕ1821. ܐܝܢܐ ܐܟܐ ܚܙܚ ܗܘ ܢܦܘܠܝܘܢ ܐܡܝܪܚ ܒܪܝܐ ܗܘܐ ܫܢܬܐ ܕ1769، ܡܝܬܐ ܝܠܗ 1821. ܝܥܢܝ ܢܦܘܠܝܘܢ ܚܝܐ ܝܠܗ 54 ܫܢ̈ܐ، ܐܡܝܪܚ ܓܒܝܪܐ ܗܘܐ 1796 ܡܢ ܓܘܙܦܝܢ. ܦܐ ܐܟܐ ܝܠܗ ܡܝܬܐ ܓܘ ܕܐܝܐ جزيرة ܣܢܬ ܗܝܠܢܐ، ܒܬܪ ܕܝܠܗ ܦܝܫܐ ܓܘܗ ܚܡܫܐ ܫܢ̈ܐ ܘܦܠܓܐ. ܐܝܢܐ ܐܟܐ ܚܙܚ ܡܘܕܝ ܗܘܐ ܐܢ ܥܠܬܐ، ܡܘܕܝ ܗܘܐ ܐܢ أسباب ܕܝܠܗ ܫܒܝܩܐ ܩܕ ܢܦܠ ܢܦܘܠܝܘܢ، ܝܥܢܝ ما هي ܐܡܪܚ أهم الأسباب لسقوط نابليون. ܚܕ، ܐܝܢܐ ܐܟܐ ܚܙܚ ܡܪܐ ܢܦܘܠܝܘܢ ܪܒܐ ܐܝܬ ܬܟܠ ܗܘܐ ܥܠ ܢܦܫܗ، ܝܥܢܝ ܕܐܟܝ ܠܝܬ ܗܘܐ ܠܗ ثقة ܒܝܢ ܐܢܫ̈ܐ ܕܦܠܚܝ ܗܘܘ ܡܢܗ ܕܝܗ، ܐܠܐ ܟܠܗ ܝܘܩܪܐ ܫܩܠ ܗܘܐ ܠܗ ܥܠ ܪ̈ܘܫܢܐ ܕܝܗ، خاصة ܡܪܐ ܝܠܗ ܒܬܪ ܕܝܠܗ ܪܘܝܚܬܐ ܐܡܦܪܛܘܪܘܬܐ ܕܝܗ ܠܐ ܡܨܐ ܗܘܐ ܟܠܗ ܫܘܠܢ̈ܐ ܕܥܒܕ ܗܘܐ ܠܗ ܓܢܗ. ܝܥܢܝ ܐܘܐ ܗܡܫܐ ܐܝܬ ܗܘܐ ܠܗ ܙܕܘܥܬܐ ܡܢ ܕܐܢܝ ܕܦܠܚܝ ܗܘܘ ܡܢܗ، ܠܝܬ ܗܘܐ ܠܗ ثقة ܡܢ ܕܐܢܝ ܕܦܠܚܝ ܗܘܘ ܡܢܗ. ܘܡܪܐ ܝܠܗ ܗܪ ܗܕܟ ܐܢ ܐܢܫ̈ܐ ܕܗܘܐ ܒܘܫ أوفياء ܐܠܗ، ܐܢܫ̈ܐ ܕܗܘܐ ܒܘܫ ܩܘܪܒܐ ܡܢܗ ܕܝܗ، ܠܝܬ ܗܘܐ ܠܗ ثقة ܒܝܗܝ. ܘܡܪܐ ܝܠܗ ܘܡܘܪܚܩܐ ܠܗ ܡܢܗ ܚܕܟܡܐ ܐܢܫ̈ܐ ܕܝܗܘܘ ܪܒܐ ܡܗܝܡܢ̈ܐ، ܪܒܐ ܡܘܪܚܩܐ ܠܗ ܡܢܗ ܐܢܫ̈ܐ، ܫܡܐ، ܚܕܟܡܐ ܡܢܗ ܚܝܠܗ ܒܫܪܪܐ. ܝܥܢܝ ܡܪܐ ܝܠܗ ܐܢܫ̈ܐ ܕܗܘܐ ܒܘܫ ܩܘܪܒܐ ܡܢܗ، ܘܚܕܟܡܐ ܡܢܗ، ܝܥܢܝ بسبب ܐܝ ܠܐ ثقة ܕܢܦܘܠܝܘܢ ܒܗ ܝܠܗ، ܐܚܪܢܐ ܠܗ ܡܚ ܬܠܝܪܢ ܕܝܗܘܐ وزير خارجية ܕܝܗ، ܘܦܘܫܝ ܕܝܗܘܐ وزير ܕܓܘܝܘܬܐ، ܝܥܢܝ وزير الداخلية. ܐܝܢܐ ܐܬܚ ܚܙܚ ܢܦܘܠܝܘܢ ܡܪܐ ܝܠܗ ܫܒܝܩܐ ܝܠܗ ܩܕ ܝܘܩܪܐ ܕܦܪܢܣܐ ܘܐܢܝ ܐܘܚܕܢܘ̈ܬܐ ܕܗܘܐ ܬܒܥܐ ܕܝܗ، ܝܥܢܝ ܡܛܥܢܐ ܠܗ ܝܘܩܪܐ ܒܘܫ ܡܢ ܙܘܕܐ ܡܢ ܡܨܝ ܗܘܐ ܛܥܢܝ ܗܘܐ ܠܗ. ܝܥܢܝ ܟܠܗ مالية ܕܦܪܢܣܐ ܝܠܗ ܨܪܝܦܐ ܠܗ ܓܘ ܩܪܒܐ، ܗܡܫܐ ܗܘܐ ܕܒܫܐ ܒܐܢܫ̈ܐ، ܡܘܪ ܠܗ ܓܘ أزمة اقتصادية. ܡܪܐ ܝܠܗ ܡܐ ܕܨܪܝܦܝ ܠܗ ܫܩܠ ܠܗ ܡܢ ܗܠ ܫܦܝܠ ܠܗ ܡܛܝܐ ܘܡܢܝ ܕܡܢܝ. ܝܥܢܝ ܡܬܝ ܠܗ ܨܪܝܦܐ ܙܘܙ̈ܐ ܒܩܪܒܐ ܡܢܕܝܢ̈ܐ ܚܪܬܐ ܐܡܪܐ ܝܠܗ ܡܦܘܠܣܐ ܝܠܗ، ܠܐ ܫܝܬ ܗܘܐ ܠܗ ܙܘܙ̈ܐ ܩܕ ܡܨܝ ܗܘܐ ܕܥܒܕܝ ܗܘܐ ܥܘܙܝܐ ܠܓܢܝܗܝ. ܗܪ ܗܕܟ ܚܕ ܓܠܛܐ ܐܚܪܢܐ ܓܘ ܪܒܐ ܓܘܪܐ ܕܝܠܗ ܢܦܝܠܐ ܓܘܗ ܢܦܘܠܝܘܢ ܘܡܥܒܕܐ ܠܗ ܩܦܠܬܐ، ܝܗܘܐ ܐܘܐ ܚܣܪܐ ܝܒܝܫܬܢܝܐ ܕܝܠܗ ܡܘܬܒ ܠܗ ܥܠ ܒܪܝܛܢܝܐ. ܣܒܒ ܫܒܝܩܐ ܝܠܗ قد ܟܠܗ ܐܬܪ̈ܘܬܐ ܕܝܘܪܘܦ ܣܢܐ ܠܗ، ܟܠܗ ܩܝܡܐ ܝܠܗ ܥܒܕܐ ضغط ܐܠܗ، ܐܡܪܐ ܝܠܗ ܐܢ ܐܬܪ̈ܘܬܐ ܕܝܘܪܘܦ ܐܦܢ ܕܗܘܐ ܚܘܠܢ̈ܐ ܕܝܗ، ܕܗܘܐ ܩܘܪܒܐ ܡܢܗ، ܫܒܝܩܐ ܝܠܗ قد ܪܚܩܝ ܡܢܗ ܕܝܗ. ܐܡܪܐ ܝܠܗ ܐܘܐ ܢܦܘܠܝܘܢ ܐܝܬ ܗܘܐ ܠܗ ܚܕ عناد لا طبيعي، ܟܡܐ ܕܚܙܐ ܗܘܐ ܠܐ ܝܠܗ ܡܨܝܐ ܡܬܒ ܗܘܐ ܚܣܪܐ ܥܠ ܒܪܝܛܢܝܐ، ܒܘܫ ܩܝܡܐ ܥܒܕܐ ܩܪܒܐ، ܒܘܫ ܩܝܡܐ ܥܒܕܐ مشاكل. ܐܘܐ ܡܢܕܝ ܝܠܗ ܡܥܒܕܐ قد ܢܦܠܝ ܗܘ ܘܚܒܪܐ ܕܝܗ ܐܣܟܢܕܪ ܩܝܣܪ ܕܪܘܣܝܐ ܠܚܕܕܐ. ܣܒܒ ܐܡܝܪܢ ܐܣܟܢܕܪ ܩܝܣܪ ܕܪܘܣܝܐ ܡܐܟ ܕܐܡܝܪܢ، ܐܡܝܪ ܗܘܐ ܠܗ مستحيل ܝܠܗ استمرار ܕܐܘܐ ܚܣܪܐ، ܣܒܒ ܪܘܣܝܐ ܝܗܘܐ ܥܒܕܐ ܥܒܕܢܘܬܐ ܙܪܘܥܬܢܝܬܐ، ܠܐ ܡܨܝܐ ܗܘܐ ܐܒܕ ܩܛܝܐ ܗܘܐ ܠܗ ܐܣܘܪܐ ܕܝܗ ܬܓܪܝܐ ܥܡ ܒܪܝܛܢܝܐ. ܗܪ ܗܕܟ ܐܝܬ ܗܘܐ ܠܗ ܕܐܟܝ ܐܡܪܚ زيادة الروح القومية، ܝܥܢܝ ܐܘ ܢܦܘܠܝܘܢ ܕܐܟܝ زيادة ܠܗ ܪܘܚܐ ܐܘܡܬܢܝܬܐ ܕܪܩܘܒܠ ܛܪܘܢܘܬܐ ܕܢܦܘܠܝܘܢ. ܝܥܢܝ ܐܢܫ̈ܐ ܕܦܪܢܣܐ ܝܕܥܝܐ ܝܠܗ ܐܘܐ ܢܦܘܠܝܘܢ ܗܪ ܝܠܗ ܡܘܪܕܐ ܓܘ ܩܪܒܐ، ܦܩܝܡܐ ܝܠܗ ܟܠܝܐ ܕܪܩܘܒܠ ܕܝܗ ܘܐܡܪܐ ܝܠܗ ܗܘ بالعكس، ܓܒ، ܝܥܢܝ ܣܢܕ ܗܘܐ ܠܥܡܐ ܦܪܢܣܝܐ ܘܒܘܫ ܡܘܪ ܗܘܐ ܠܗ ܓܘ ܩܪܒܐ ܡܣܩܕ ܗܘܐ ܠܗ. ܦܐܡܪܐ ܝܠܗ ܡܙܝܕܬܐ ܒܫܠܛܢ ܠܗ ܒܫܡܝ ܡܥܒܕ ܠܗ ܠܥܒܪܬܐ ܓܘ ܚܠܩܬ ܐܡܘ̈ܬܐ ܕܝܘܪܘܦ ܦܠܚܬܐ ܛܪܘܢܘܣܐ ܥܠ ܩܪܝܒܐ. ܘܡܢܕܝ ܐܚܪܢܐ ܕܥܒܕ ܗܘܐ ܠܗ، ܐܙܠ ܗܘܐ قد مثلا ܥܒܕ احتلال ܕܘܟܬܐ، ܠܐ ܐܬܐ ܗܘܐ ܡܬܐ ܗܘܐ ܚܕ ܐܢܫܐ كفؤ ܡܬܒ ܗܘܐ ܠܗ ܬܡܐ، ܐܠܐ ܟܠܗ ܐܢܝ عروش، ܟܠܗ ܐܢܝ كرسي ܝܗܒܠ ܗܘܐ ܠܗ ܬܐ ܕܐܢܝ ܐܢܫ̈ܐ ܕܗܘܐ ܩܘܪܒܐ ܕܝܗ. ܦܐܘ ܡܢܕܝ ܡܥܒܕܐ ܝܠܗ قد ܐܦ شعب الفرنسي ܣܩܛ ܡܢܗ ܕܝܗ. ܚܙܚ ܒܬܪ، ܝܢ ܩܕܡ ܢܦܠܬܐ ܕܢܦܘܠܝܘܢ ܘܒܬܪ ܢܦܠܬܐ ܕܢܦܘܠܝܘܢ ܕܐܟܝ ܗܘܐ ܠܘܡܕܐ ܕܒܝܢܐ. ܐܢ ܚܙܚ، ܐܡܪܐ ܝܠܗ ܩܛܝܪ̈ܐ ܒܪ ܩܝܡܐ، مقصد ܕܝܗ ܐܢܝ ܝܗܘܐ ܒܪ ܩܝܡܐ ܪܒܝܥܝܐ ܕܝܘܪܘܦ، ܝܗܘܐ ܟܠ ܡܢ ܢܡܣܐ، ܒܪܝܛܢܝܐ ܘܪܘܣܝܐ ܘܐܠܡܢܝܐ. ܐܡܪܐ ܝܠܗ ܒܬܪ ܥܒܪܬܝܗܝ ܠܦܪܝܣ ܓܗܐ ܩܕܡܝܬܐ ܩܝܡܐ ܕܠܐ ܚܣܝܪܐ ܒܘܬ ܕܝܗ ܦܪܢܣܐ ܚܣܪܢܝ. ܝܥܢܝ ܐܢ ܚܙܚ ܩܕ ܐܡܝܪܢ، ܓܘ ܩܝܡܐ ܩܕܡܝܐ ܕܦܪܝܣ، معاهدة باريس الأولى، ܦܪܢܣܐ ܠܐ ܝܠܗ ܚܣܝܪܬܐ ܡܢܕܝܢ̈ܐ ܪܒܐ، ܣܒܒ ܐܡܝܪܚ ܫܒܝܩܐ ܝܠܗ قد ܢܦܘܠܝܘܢ ܨܠܐ ܡܢ كرسي ܕܝܗ ܘܕܐܙܠ ܗܘܐ ܕܝܬܒ ܗܘܐ ܓܘ ܓܙܪܬܐ ܕܐܠܒܐ ܘܫܩܠ ܗܘܐ ܐܦ ܣܘܢܬܐ، ܟܘܝܠܐ ܕܝܗ 1 ܡܠܝܘܢ ܦܪܢܟ ܘܐܡܝܪܢ ܢܦܘܠܝܘܢ ܦܝܫ ܗܘܐ ܓܘ ܓܙܪܬܐ ܕܐܠܒܐ ܘܐܝܬ ܗܘܐ ܠܗ لقب الإمبراطور. ܐܠܐ ܚܘܣܪܢܐ ܓܘܪܐ ܕܝܠܗ ܐܬܝܐ ܠܦܪܢܣܐ ܝܗܘܐ ܒܬܪ ܩܝܡܐ ܬܪܝܢܐ ܕܝܘܪܘܦ. ܘܐܡܪܐ ܟܢ ܣܘܙܓܪ ܠܗ ܟܦܫܬܐ ܓܘ ܦܣܩܬܐ ܕܫܘܝܘܬܐ ܕܝܘܪܘܦ، ܝܥܢܝ ܐܡܪܐ ܝܠܗ إقرار ܐܡܪܚ مساواة أوروبا، ܡܘܕܝ ܡܥܢܝܐ ܕܣܘܟܠܐ ܫܘܝܘܬܐ ܬܒܝܠܝܬܐ؟ ܝܥܢܝ ܐܡܪܚ التسوية العالمية، ܐܡܪܐ ܝܠܗ ܠܝܬ ܐܟܐ ܠܐ ܝܠܗ ܦܣܦܐ، ܝܠܗ ܠܝܬ ܦܣܣܐ ܕܐܒܕܐ ܥܒܕܢܘܬܐ ܘܟܢܘܫܬܐ ܕܒܙܓܝܬܐ ܥܠ ܫܪܟܐ ܕܥܒܕܢܐ ܩܕ ܦܪܫܝ ܫܠܛܢܬܝ ܥܠ ܝܘܪܘܦ ܐܝܟ ܥܒܝܕ ܠܗ ܦܪܢܣܐ ܒܙܒܢܐ ܕܐܡܦܪܛܘܪܘܬܐ ܕܢܦܘܠܝܘܢ. ܝܥܢܝ ܡܘܕܝ ܝܠܗ التسوية العالمية؟ ܝܥܢܝ ܠܝܬ حق ܩܐ ܚܕܐ دولة ܚܫܒܐ ܠܗ ܓܢܗ ܝܠܗ ܒܘܫ مسيطرة، ܐܝ ܦܪܕܐ ܠܗ ܓܢܗ، ܐܝ ܟܠܗ قرارات ܫܩܠܐ ܠܗ ܕܪܩܘܒܠ ܐܘܚܕܢܘ̈ܬܐ ܐܚܪ̈ܢܐ ܕܝܘܪܘܦ. ܠܐ، ܐܠܐ ܗܘܐ تسوية، ܗܘܐ تسوية ܩܕ ܟܠܗ ܐܘܚܕܢܘ̈ܬܐ ܝܠܗ ܡܚܕܕܐ، ܘܟܠܝܗܝ ܦܠܚܝ ܡܚܕܕܐ ܩܕ ܡܬܝ ܐܡܪܚ الأسس الأمن الدائمي، ܘܣܘܙܓܪܐ ܫܘܪܝܐ ܬܠܬܐ ܒܣܢܐ ܦܪܢܣܐ ܓܘ ܠܘܡܕܐ. ܝܥܢܝ بداية ܐܡܪܐ ܝܠܗ، ܐܡܝܪܐ ܝܠܗ ܦܪܢܣܐ ܠܐ ܥܒܪܐ ܓܘ ܕܐܘܐ ܠܘܡܕܐ ܕܒܝܢܐ. ܘܠܘܡܕܐ ܕܒܝܢܐ بداية ܕܝܗ ܐܡܝܪܢ ܝܗܘܐ ܒܫܢܬܐ ܕ1814. ܐܠܐ وزير ܒܪܝܘܬܐ ܡܢ ܫܚܡܠܬܐ ܡܢܝ ܕܒܢܬܐ ܡܢ ܓܒ ܡܫܚܠܦܐ ܟܕ ܦܝܫ ܠܗ ܩܪܝܬܐ ܦܪܢܣܐ ܒܫܘܠܡܐ ܠܐ ܠܘܡܕܐ. ܝܥܢܝ بداية ܠܐ ܩܒܠܐ ܩܕ ܦܪܢܣܐ ܕܐܬܝܐ ܗܘܐ ܓܘ ܕܐܘܐ ܠܘܡܕܐ، ܐܠܐ بالنهاية بسبب ܚܕܟܡܐ خلافات ܡܢܕܝܢ̈ܐ ܦܪܢܣܐ والحاصل ܐܬܝܐ ܝܠܗ ܫܪܘܟܐ ܝܠܗ ܓܘ، ܐܬܝܐ ܝܠܗ ܡܫܪܘܟܐ ܝܠܗ ܓܘ ܕܐܘܐ ܠܘܡܕܐ. ܐܢ ܐܬܚ ܚܙܚ، ܐܡܪܐ ܝܠܗ ܐܠܐ ܦܘܣܩܢܐ ܕܠܘܡܕܐ ܐܣܝܪܐ ܒܫܘܝܘܬܐ ܕܝܘܪܘܦ ܦܝܫ ܠܗ ܡܘܬܒܐ. ܐܢ ܐܬܚ ܚܙܚ ܐܡܝܪܢ ܐܢܐ، ܐܝܐ ܫܘܝܘܬܐ ܓܘܢܝܬܐ ܕܝܘܪܘܦ، ܐܡܝܪܢ تعريف ܕܝܗ، ܐܝܡܢ ܝܠܗ ܦܝܫܐ ܡܘܬܒܐ ܐܢ قرارات ܕܝܗ؟ ܦܝܫܐ ܝܠܗ ܡܘܬܒܐ ܓܘ 9 ܚܙܝܪܢ ܫܢܬܐ ܕ1815. ܝܥܢܝ ܩܕܡ ܒܪܐ ܗܘܐ ܩܪܒܐ ܕܘܬܪܠܘ ܒܚܕܟܡܐ ܝܘܡܢ̈ܐ. ܝܥܢܝ ܩܕܡ ܩܪܒܐ ܕܘܬܪܠܘ بالضبط 9 ܝܘܡܢ̈ܐ، ܐܢܐ ܦܘܣܩܢܐ ܕܫܘܝܘܬܐ ܓܘܢܝܬܐ ܕܝܘܪܘܦ ܦܝܫ ܠܗ ܡܘܬܒܐ، ܘܐܢ ܐܬܚ ܚܙܚ ܡܘܕܝ ܝܗܘܐ ܐܢ مبادئ ܕܝܠܗ ܡܘܬܒ ܠܗ ܐܢܐ ܦܘܣܩܢܐ ܕܫܘܝܘܬܐ ܬܒܝܠܝܬܐ. ܐܢ ܡܨܚ ܐܡܪܚ ܡܘܕܝ ܝܗܘܐ ܐܢ ܕܘܓܡܐ، ܡܘܕܝ ܐܢ مبادئ ܕܟܠܗ ܥܠܝܗܝ ܠܘܡܕܐ ܕܒܝܢܐ ܓܘ ܡܬܒܬܐ ܕܦܘܣܩܢܐ. ܡܢܕܝ ܩܕܡܝܐ ܝܗܘܐ ܐܡܪܚ إرجاع القديم إلى قدمه، ܝܥܢܝ ܡܕܥܪܬܐ ܕܥܬܝܩܐ ܠܥܬܝܩܘܬܗ. ܡܘܕܝ؟ ܫܪܪܬܐ ܠܐܣܐ ܕܫܘܝܘܬܐ. ܝܥܢܝ ܐܝ ܫܘܝܘܬܐ ܕܡܘܬܒܐ ܠܗ، ܐܡܪܐ ܝܠܗ ܐܢܐ ܥܒܕܢܘ̈ܬܐ ܪܪܘܐ ܚܙܝܐ ܝܠܗ، ܐܢܐ دول العظمى، ܐܡܪܐ ܝܠܗ ܚܙܝܐ ܝܠܗ ܗܘ ܓܠܛܐ ܕܒܪܐ ܠܗ ܡܢ ܒܬܪ ܩܪܒܐ ܢܦܘܠܝܘܢܝܐ، ܘܡܬܒܬܐ ܬܘܕܟܝܠܐ ܥܠ ܐܣܐ ܕܕܘܓܡܐ ܙܕܩ̈ܐ ܢܡܘܣܝ̈ܐ. ܝܥܢܝ ܐܟܐ ܗܘ ܬܠܝܪܢ، ܐܡܝܪܢ ܬܠܝܪܢ ܡܘܕܝ ܝܗܘܐ؟ ܬܠܝܪܢ ܐܡܝܪܢ ܝܗܘܐ وزير الخارجية. ܟܝܠܐ ܥܠ ܐܣܐ ܕܕܘܓܡܐ، ܝܥܢܝ ܐܡܪܐ ܝܠܗ ܡܘܬܒܐ ܝܠܗ على ܐܡܪܚ أسس الحقوق الدستورية. ܛܪܬܐ ܙܕܩ̈ܐ ܕܒܝܬܘܬܐ ܡܠܟܝܐ، ܐܝܠܗ ܐܗܐ ܡܣܬܪ ܥܠ ܒܝܬ ܒܘܪܒܘܢ ܘܪܒܐ ܡܪܝܡܢܘܬܐ ܕܓܕܫ̈ܐ ܥܠ ܦܪܨܘܦܐ ܕܢܦܘܠܝܘܢ ܝܬܐ ܝܠܗ ܥܠ ܦܪܢܣܐ. ܝܥܢܝ ܐܟܐ ܡܕܥܪܬܐ ܕܥܬܝܩܐ ܠܥܬܝܩܘܬܗ، ܐܡܪܐ ܝܠܗ ܟܠܗ ܓܠܛܐ ܕܝܠܗ ܗܘܝܐ ܓܘ ܦܪܢܣܐ ܘܟܠܗ مشاكل ܕܝܠܗ ܗܘܝܐ ܒܣܒܒ ܐܘܐ ܬܠܝܪܢ ܕܝܗܘܐ ܕܪܩܘܒܠ ܕܢܦܘܠܝܘܢ، ܐܡܝܪܢ ܐܚܪܢܐ ܠܐ ܝܠܗ. ܒܥܝ ܗܘܐ ܟܠܗ ܓܠܛܐ ܕܝܠܗ ܗܘܝܐ ܓܘ ܦܪܢܣܐ ܒܥܝ ܕܪܝ ܗܘܐ ܠܗ ܪܫ ܢܦܘܠܝܘܢ ܓܢܗ، ܘܠܐ ܒܥܝ ܕܪܝ ܗܘܐ ܠܗ ܪܫ ܒܝܬ ܒܘܪܒܘܢ. بالضبط، ܣܒܒ ܬܡܐ ܐܡܝܪܢ ܒܬܪ ܢܦܠܬܐ ܕܢܦܘܠܝܘܢ ܡܬܘܝܐ ܝܠܗ ܠܘܝܣ 18 ܡܢ ܒܝܬ ܒܘܪܒܘܢ، ܡܬܘܝܐ ܝܠܗ ܠܗ. ܐܘܐ ܡܢܕܝ ܝܠܗ ܓܠܛܐ، ܣܒܒ أصلاً ܩܘܡܐ ܦܪܢܣܝܐ ܝܠܗ ܩܝܡܐ ܫܢܬܐ 1798 ܕܪܩܘܒܠ ܒܝܬ ܒܘܪܒܘܢ. أصلاً ܢܦܘܠܝܘܢ ܠܝܬ ܗܘܐ. ܐܝܬ ܗܘܐ ܠܢ ܬܪܝ ܝܗܘܐ مبدأ التعويض. ܐܡܪܐ ܝܠܗ ܐܟܐ، ܝܥܢܝ ܐܢ ܐܘܚܕܢܘ̈ܬܐ ܪܪܘܐ، ܐܡܪܐ ܝܠܗ ܓܪܓ ܝܗܒܝ ܗܘܐ ܠܗ ܚܕܟܡܐ تعويضات ܡܢ ܩܢܝܬ̈ܐ ܕܡܘܬܒ ܠܗ ܐܝܕܝܗܝ ܡܬܚܐ ܕܩܪܒܐ ܢܦܘܠܝܘܢܝܐ ܕܪܩܘܒܠ ܚܘܣܪܢܐ ܙܝܪܐ ܩܫܡܬܐ ܕܢܦܘܠܝܘܢ. ܝܥܢܝ ܐܡܪܐ ܝܠܗ ܚܕܟܡܐ ܝܗܒܝ ܗܘܐ ܠܗ تعويضات، ܘܒܣܒܒ ܕܐܝܠܗ تعويضات ܐܡܪܐ ܝܠܗ ܒܪܝܛܢܝܐ ܩܢܝܬܐ ܝܠܗ ܥܠ ܓܙܪ̈ܝܬܐ ܕܡܠܛܐ ܘܣܪܝܠܢܟܐ ܘܡܫܥܡܪܬܐ ܕܟܐܦ. ܝܥܢܝ حسب ܕܐܢܐ تعويضات ܕܝܠܗ ܡܘܬܒܐ ܠܗ ܒܣܒܒ ܩܪܒܐ ܢܦܘܠܝܘܢܝܐ، ܩܕ ܩܐ ܒܪܝܛܢܝܐ ܡܛܝ ܠܗ جزيرة ܕܡܠܛܐ ܘܣܪܝܠܢܟܐ، ܣܝܠܢ ܓܘ، ܐܡܝܪܢ ܓܘ ܐܣܝܐ، ܡܫܥܡܪܬܐ ܕܟܐܦ، ܝܥܢܝ مستعمرة ܕܟܐܦ ܓܘ جنوب أفريقيا، ܝܥܢܝ ܓܘ جمهورية جنوب أفريقيا. ܕܐܬܚ ܚܙܚ ܡܘܕܝ ܗܘܐ ܐܢ ܦܘܣܩܢ̈ܐ ܓܘܢܝ̈ܐ ܕܠܘܡܕܐ ܕܒܝܢܐ، ܝܥܢܝ ܡܘܕܝ ܗܘܐ ܐܢ قرارات الكبرى ܩܐ ܕܐܘܐ ܠܘܡܕܐ ܕܒܝܢܐ. ܚܙܚ قرارات، ܚܕ ܦܘܣܩܢܐ ܕܝܠܢܝܐ ܒܐܝܟܢܝܘܬܐ ܕܐܘܚܕܢܘ̈ܬܐ ܪܘܪ̈ܘܐ. ܝܥܢܝ ܐܢܐ ܝܗܘܐ قرارات ܕܐܢܐ ܕܐܘܚܕܢܘ̈ܬܐ ܪܘܪ̈ܘܐ، ܩܕ ܪܘܣܝܐ ܩܢܝܐ ܚܕܟܡܐ ܕܘܟܢ̈ܐ، ܢܡܣܐ ܩܢܝܐ ܚܕܟܡܐ ܕܘܟܢ̈ܐ، ܦܪܘܣܝܐ ܩܢܝܐ ܚܕܟܡܐ ܕܘܟܢ̈ܐ، ܒܪܝܛܢܝܐ ܩܢܐ ܠܗ ܐܢܐ ܕܐܡܝܪܢ ܚܕܟܡܐ ܕܘܟܢ̈ܐ. ܦܒܬܪ ܗܕܟ ܐܝܬ ܗܘܐ ܚܕܟܡܐ ܦܘܣܩܢ̈ܐ ܐܚܪ̈ܢܐ ܝܗܘܐ ܡܘܕܝ؟ ܝܗܘܐ ܦܘܣܩܢ̈ܐ ܕܝܠܢܝ̈ܐ ܒܐܝܟܢܝܘܬܐ ܕܐܘܚܕܢܘ̈ܬܐ ܙܥܘܪ̈ܐ. ܐܢܐ ܨܘܬܐ ܒܚܕܟܡܐ قرارات ܝܗܘܐ متعلقة ܒܕܐܢܐ ܐܘܚܕܢܘ̈ܬܐ ܙܥܘܪ̈ܐ، ܝܥܢܝ ܡܚ ܐܝܛܠܝܐ، ܡܚ ܒܠܓܝܟܐ، ܡܚ ܣܘܝܣܪܐ، ܡܚ ܢܪܘܝܓ ܘܕܢܡܪܟ. ܐܢܐ ܝܗܘܐ ܚܕܟܡܐ قرارات ܕܝܗܘܐ ܐܣܝܪ̈ܐ ܒܕܐܢܐ ܐܘܚܕܢܘ̈ܬܐ ܙܥܘܪ̈ܐ. ܐܝܬ ܗܘܐ ܠܢ ܬܠܬܐ ܝܗܘܐ ܦܘܣܩܢ̈ܐ ܕܝܠܢܝ̈ܐ ܕܬܚܠܦܝܬ̈ܐ، ܝܥܢܝ ܐܡܪܚ القرارات المتعلقة ܒܬܚܠܦܝܬ̈ܐ، ܝܥܢܝ بتعويضات. ܐܝܢܐ ܚܙܚ ܩܕ ܪܘܣܝܐ ܐܡܪܐ ܝܠܗ ܫܩܝܠܬܐ ܝܠܗ ܦܘܠܢܕܐ ܒܪܘܣܝܬܐ، ܝܥܢܝ ܐܡܪܚ ܕܘܩܝܐ ܕܘܪܫܘ، ܝܥܢܝ ܘܪܣܘ ܘܦܢܠܢܕܐ. ܝܥܢܝ ܐܢܐ ܡܛܝܐ ܝܠܗ ܩܐ ܪܘܣܝܐ ܝܗܘܐ ܦܘܠܢܕܐ، ܘܗܪ ܗܕܟ ܦܢܠܢܕܐ، ܘܐܠܐ ܒܪܝܛܢܝܐ ܐܡܪܐ ܝܠܗ ܩܢܝܬܐ ܝܠܗ ܥܠ ܓܙܪ̈ܝܬܐ ܕܗܝܠܓܘܠܢܕ ܘܗܪ ܗܕܟ ܓܙܪ̈ܝܬܐ ܐܝܘܢܝ̈ܐ. ܓܙܪ̈ܝܬܐ ܕܗܝܠܓܘܠܢܕ ܝܠܗ ܓܘ ܐܠܡܢܝܐ، ܘܓܙܪ̈ܝܬܐ ܐܝܘܢܝ̈ܐ ܡܚ ܕܐܟܝ ܐܡܝܪܝ ܓܘ ܕܪܫܐ ܕܥܒܪܐ ܝܠܗ ܓܘ ܝܘܢܢ، ܘܩܢܝܐ ܝܠܗ ܥܠ ܣܝܠܢ، ܝܥܢܝ ܐܡܪܚ ܣܪܝܠܢܟܐ ܓܘ ܐܣܝܐ، ܬܪܝܢܝܕܕ ܘܬܘܒܓܘ ܓܘ أمريكا الوسطى، ܗܪ ܗܕܟ ܡܫܥܡܪܬܐ ܕܟܐܦ ܓܘ ܐܦܪܝܩܝܐ ܘܣܗܡܐ ܡܢ ܟܝܢܝܐ. ܡܫܥܡܪܬܐ ܕܟܐܦ ܓܘ ܩܘܛܢܝܘܬܐ ܕܬܝܡܢܐ ܕܐܦܪܝܩܝܐ، ܗܪ ܗܕܟ ܚܕ جزء ܡܢ ܟܝܢܝܐ. ܐܝܢܐ ܐܡܪܝ ܠܗ ܟܝܢܝܐ ܢܝܪܘܒܝ، عاصمة ܕܝܗ ܝܠܗ ܢܝܪܘܒܝ. ܕܐܬܚ ܐܝܬ ܗܘܐ ܠܗ قرارات العامة. ܐܢܐ قرارات عامة ܝܠܗ مهم، ܓܪܓ ܝܕܥܚ ܠܗ. ܦܣܩ ܠܗ ܠܘܡܕܐ، ܝܥܢܝ ܠܘܡܕܐ ܕܒܝܢܐ، ܐܡܪܐ ܝܠܗ ܗܠ ܥܕܢܐ ܕ1800، ܝܥܢܝ ܗܠ ܕܪܐ ܕ19 ܦܚܠܬܐ، ܥܒܕܝ ܗܘܘ ܡܘܕܝ؟ ܥܒܕܝ ܗܘܘ تجارة العبد، ܝܥܢܝ تجارة العبيد، ܝܥܢܝ ܩܡܝ ܗܘܘ ܡܙܒܘܢ ܠܗ ܐܢܐ ܥܒܕ̈ܐ ܩܐ ܚܕܕܐ. ܐܡܪܐ ܝܠܗ ܐܘܐ ܡܢܕܝ ܚܫܒ ܗܘܐ ܝܗܘܐ ܕܪܩܘܒܠ المبادئ المدنية والسلوك العامة. ܘܐܡܪܐ ܝܠܗ ܐܢܐ ܐܘܚܕܢܘ̈ܬܐ ܕܝܠܗ ܡܫܪܘܟܐ ܓܘ ܕܐܘܐ ܠܘܡܕܐ ܕܒܝܢܐ، ܐܡܪܐ ܝܠܗ ܓܪܓ ܡܬܚ ܚܕ حد ܩܐ ܕܐܘܐ، ܩܐ ܕܐܝܐ تجارة العبيد. ܘܡܘܬܒ ܠܗ ܠܘܡܕܐ ܚܕܟܡܐ ܕܝܠܢܝ̈ܐ ܒܛܦܣܢܬܐ ܕܝܦܠܘܡܣܝܬܐ، ܝܥܢܝ تمثيل الدبلوماسي ܕܐܟܝ ܕܗܘܐ، درجات الدبلوماسية ܕܐܟܝ ܕܗܘܐ. ܗܪ ܗܕܟ ܫܩܠܐ ܝܠܗ ܚܕܟܡܐ قرارات، ܐܡܪܚ إدارة الأنهار العالمية. ܕܐܬܚ ܚܙܚ ܡܘܕܝ ܗܘܐ ܐܢ ܦܘܠܚܢ̈ܐ، ܡܘܕܝ ܗܘܐ ܗܘ نقد ܕܝܠܗ ܦܝܫܐ ܡܘܩܪܒܐ ܕܪܩܘܒܠ ܦܘܣܩܢ̈ܐ ܕܠܘܡܕܐ ܕܒܝܢܐ؟ ܝܥܢܝ ܠܘܡܕܐ ܕܒܝܢܐ ܦܝܫܐ ܝܠܗ ܥܒܝܕܐ نقد ܒܚܕܟܡܐ ܡܢܕܝܢ̈ܐ. ܡܢܕܝ ܩܕܡܝܐ، ܦܘܣܩܢܐ ܕܠܘܡܕܐ ܝܗܘܐ ܩܪܒܐ ܥܠ ܪܢܝܐ ܘܚܐܪܐ ܘܕܘܓܡܐ ܕܝܡܘܩܪܛܝܐ، ܟܕ ܦܝܫܠܗ ܡܘܕܥܪܐ ܣܦܩܝܢ ܡܠܟܐ ܘܦܝܫܠܗ ܓܠܝܙܐ ܥܡܗ ܡܢ ܙܕܩܝ̈ܐ ܘܫܘܬܦܬܐ ܕܫܘܠܛܢܐ. ܝܥܢܝ ܠܘܡܕܐ ܕܒܝܢܐ، ܡܨܚ ܕܐܡܪܚ ܐܬܝܐ ܝܠܗ ܡܘܕܥܪܐ ܠܗ ܐܢ ܐܬܪ̈ܘܬܐ ܩܡ ܩܘܡܐ ܦܪܢܣܝܐ، ܕܐܟܝ ܗܘܐ وضعية ܩܡ ܩܘܡܐ ܦܪܢܣܝܐ، شعوب خاصة ܐܢܐ ܐܘܚܕܢܘ̈ܬܐ ܙܥܘܪ̈ܐ، ܠܐ ܝܠܗ ܫܩܝܠܐ حقوق ܕܝܗܝ، ܐܠܐ ܐܢܐ ܐܘܚܕܢܘ̈ܬܐ ܓܘܪ̈ܐ ܡܨܚ ܕܐܡܪܚ ܝܗܘܐ ܒܠܝܓܐ ܡܢ ܦܠܬܐ ܕܟܐ ܟܡ ܒܝܠܗ. ܡܢܕܝ ܬܪܝ، ܐܘܐ ܠܘܡܕܐ ܒܐܡܪܐ ܝܠܗ، ܫܒܝܩ ܠܗ ܠܘܡܕܐ ܪܘܚܐ ܐܘܡܬܢܝܬܐ ܦܪܝܣ ܠܗ، ܫܒܝܩ ܠܗ ܠܘܡܕܐ ܪܘܚܐ ܦܪܝܣ ܠܗ ܒܥܡܐ ܕܝܘܪܘܦ ܡܬܚܐ ܕܩܘܡܐ ܩܪܒܐ ܢܦܘܠܝܘܢܝܐ. ܝܥܢܝ ܐܗܐ روح القومية ܕܐܝܬ ܗܘܐ ܓܘ ܕܐܢܐ ܥܡܐ ܕܝܘܪܘܦ، ܥܕܢܐ ܕܩܘܡܐ ܦܪܢܣܝܐ ܘܥܕܢܐ ܕܩܪܒܐ ܢܦܘܠܝܘܢܝܐ، ܒܐܡܪܐ ܝܠܗ ܡܫܘܪܝܐ ܝܠܗ ܗܘ ܡܢܕܝ ܒܣܗܪܐ ܟܣ ܐܠܗܐ. ܘܐܢܐ ܓܒܪ̈ܐ ܕܗܘܐ ܡܫܘܪܟܐ ܓܘ ܠܘܡܕܐ، ܒܠܝܓܐ ܗܘܐ ܟܠ ܚܕ ܒܣ ܒܥܝ ܡܙܝܕ ܗܘܐ حدود دولة ܕܝܗ على حساب ܕܗܘ ܐܚܪܢܐ. ܝܥܢܝ ܒܐܡܪܐ ܫܩܠܐ ܡܘܝܐ ܗܘܐ ܬܕܘܐ، ܠܐ ܗܘܐ ܡܬܚܡܘܢܐ ܒܐܡܪܚ إرادة ܕܐܢܐ شعوب ومطالب ܕܝܗܝ. ܘܝܢ ܚܙܚ ܡܢ ܓܠܛܐ ܕܝܠܗ ܦܝܠܐ ܠܐܟܐ، ܝܫ ܠܗ ܡܫܘܝܬܐ ܕܚܘܝܕܐ ܗܘܠܢܕܐ ܘܒܠܓܝܟܐ. ܝܥܢܝ ܗܘܠܢܕܐ ܘܒܠܓܝܟܐ ܥܒܕ ܠܗ ܠܗܕܐ دولة. ܒܐܡܪܐ ܝܠܗ ܠܐ ܝܠܗ ܡܘܓܪܫܐ ܐܘܐ ܚܘܝܕܐ ܙܘܕܐ ܡܢ 15 ܫܢ̈ܐ. ܣܒܒ ܠܐ ܗܘܐ ܩܒܠܐ ܠܐ ܗܘܠܢܕܝܐ ܘܠܐ ܒܠܓܝܟܝܐ، ܘܠܐ ܩܝܡܐ ܝܠܗ ܩܘܡܐ ܓܘ ܐܝܛܠܝܐ ܘܐܠܡܢܝܐ. ܘܒܐܡܪܐ ܝܠܗ ܘܫܪܝܐ ܝܠܗ ܚܘܝܕܐ، ܝܥܢܝ ܓܘ ܠܘܡܕܐ ܕܒܝܢܐ ܥܒܝܕܐ ܗܘܐ ܢܪܘܝܓ ܣܘܝܕ ܥܒܝܕܐ ܠܗ ܠܗܕܐ دولة. ܘܒܬܪ 90 ܫܢ̈ܐ ܦܪܫܐ ܝܠܗ ܡܚܕܕܐ ܐܢܐ ܬܪܬܝ ܐܘܚܕܢܘ̈ܬܐ. ܒܐܡܪܐ ܝܠܗ ܐܦ ܠܘܡܕܐ ܕܒܝܢܐ ܫܒܝܩܐ ܠܗ ܟܠܗ مطالب ܕܐܢܐ ܐܘܚܕܢܘ̈ܬܐ ܙܥܘܪ̈ܐ، ܘܕܝܠܗ ܗܘܝܐ ضحايا، ܘܕܝܠܗ ܗܘܝܐ ܣܗܕ̈ܐ، ܘܕܝܠܗ ܡܫܘܪܟܐ ܓܘ ܩܪܒܐ، ܘܦܝܫ ܠܗ ܗܘܦܪܟܐ ܐܝܛܠܝܐ ܩܢܝܬܐ ܠܢܡܣܐ. ܒܐܡܪܐ ܐܝܛܠܝܐ ܙܝܠ ܝܗܒܠܗ ܠܗ ܬܐ ܢܡܣܐ، ܐܣܦܢܝܐ ܚܣܝܪܐ، ܐܣܦܢܝܐ ܬܪܝܢܝܕܐܕ ܬܘܐ ܡܢ ܩܢܝܬܐ ܚܣܝܪܐ ܠܗ، ܘܦܘܠܢܕܐ ܦܝܫܐ ܗܘܐ ܦܘܠܚܐ ܬܠܓܝܐ ܕܐܪܒܥܐ ܩܕ ܒܣ مجرد ܩܕ محققي ܗܘܐ مطالب ܠܪܘܣܝܐ. ܝܥܢܝ ܚܙܝܐ ܝܬܘܢ ܐܢܐ ܐܘܚܕܢܘ̈ܬܐ ܙܥܘܪ̈ܐ ܝܠܗ ܚܣܝܪ̈ܐ ܡܢ ܕܐܘܐ ܠܘܡܕܐ ܕܒܝܢܐ. ܐܠܐ ܐܝܬ ܚܕܟܡܐ نقاط ܓܘ ܠܘܡܕܐ ܕܒܝܢܐ ܡܨܚ ܚܩܪܚ ܠܗ، ܡܨܚ ܕܥܒܕܚ ܕܐܡܪܚ ܝܗܘܐ ܪܒܐ ܨܦܝܝ. ܡܢܗ ܝܗܘܐ نقطة ܩܕܡܝܬܐ، ܒܛܠܬܐ ܕܬܓܪܘܬܐ ܕܥܒܕܐ، ܝܥܢܝ ܐܡܪܚ إلغاء تجارة العبد، العبيد، ܐܡܝܪ ܗܘܐ ܠܢ ܚܕܟܡܐ ܦܘܣܩܢ̈ܐ ܕܝܠܢܝ̈ܐ ܒܕܐܘܐ تمثيل دبلوماسي، ܝܥܢܝ ܬܗܘܐ تمثيل دبلوماسي ܒܝܠ دول، ܬܗܘܐ ܗܘܐ سفارات، ܬܗܘܐ ܗܘܐ قنصليات، ܗܘ ܡܢܕܝ ܝܗܘܐ ܚܕ ܡܢܕܝ ܨܦܝܝ. ܪܕܟ ܐܝܬ ܗܘܐ ܠܢ ܐܣܐ ܕܝܠܢܝܐ، ܝܥܢܝ ܐܝܬ ܗܘܐ ܠܢ ܐܦ ܗܘ مهم ܝܗܘܐ ܐܢܐ ܢܗܪ̈ܐ ܬܒܝܠܝ̈ܐ ܦܝܫ ܠܗ ܚܫܝܒܐ ܡܢ ܦܘܣܩܢ̈ܐ ܝܨܝܦ̈ܐ ܒܕܪܐ ܕ19. ܝܥܢܝ ܐܢܐ ܢܗܪ̈ܐ ܬܒܝܠܝ̈ܐ ܠܐ ܩܒܠܝ ܗܘܘ ܡܦܠܚܝ ܗܘܘ ܠܗ، ܡܦܠܚܝ ܠܗ تجارة عادي دول ܒܝܠ ܚܕܕܐ. ܒܣ ܠܐ ܩܒܠܝ ܗܘܘ ܓܘ ܡܫܢܝܬܐ ܕܙܝܢܐ، ܝܢ ܡܦܠܚܝ ܠܗ ܐܢܐ ܢܗܪ̈ܐ ܩܐ ܦܠܫ̈ܐ. ܠܐ ܩܒܠܝ ܗܘܘ ܒܕܐܘܐ ܡܢܕܝ. ܗܪ ܗܕܟ ܣܘܪܬܬ ܠܗ ܦܠܛܐ ܕܠܘܡܕܐ ܠܐ ܚܙܐ ܠܗ ܩܪܒܐ ܬܒܝܠܝܐ. ܚܕ ܡܢܕܝ ܐܚܪܢܐ ܐܝܬ ܗܘܐ ܒܐܡܪܐ ܝܠܗ ܓܘ ܒܬܪ ܠܘܡܕܐ ܕܒܝܢܐ ܠܐ ܝܠܗ ܗܘܝܐ ܐܢܐ ܩܪܒܐ ܬܒܝܠܝܐ ܡܐܟ ܩܪܒܐ ܢܦܘܠܝܘܢܝܐ، ܫܒܘܩ ܡܢ ܩܪܒܐ ܕܩܪܡ. ܐܘ ܩܪܒܐ ܕܩܪܡ ܕܝܠܗ ܗܘܝܐ ܫܢܬܐ ܕ1856. ܝܗܘܐ ܩܪܒܐ ܕܝܠܗ ܒܪܝܐ بالإمبراطورية الروسية ܘدولة العثمانية ܕܡܗܪܝ ܗܘܐ ܠܗ ܟܠ ܡܢ بريطانيا ومصر وفرنسا وإيطاليا. ܘܐܘܐ ܝܠܗ ܡܬܝܚܐ ܩܘܪܒܐ ܕܬܠܬ ܫܢ̈ܐ، ܡܢ 1853 ܗܠ 1856. ܝܥܢܝ ܠܝܬ ܗܘܐ ܐܢ ܩܪܒܐ ܓܘܪܐ ܕܝܠܗ ܗܘܝܐ ܓܘ ܕܐܗܐ ܥܕܢܐ ܗܠ ܓܗܐ ܕܝܠܗ ܐܬܝܐ ܐܘܐ ܩܪܒܐ ܕܩܪܡ ܕܝܠܗ ܒܪܝܐ ܫܢܬܐ ܕ1853 ܗܠ 1856 ܕܐܡܝܪܢ ܕܝܗܘܐ ܒܝܠ ܪܘܣܝܐ ܘܥܘܬܡܢܝ̈ܐ ܒܡܗܝܪܬܐ ܕܟܠ ܡܢ مصر وبريطانيا وفرنسا وإيطاليا. ܘܠܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܘܐ ܕܪܫܐ ܕܝܢ، ܘܕܪܫܐ ܕܐܬܐ ܒܚܝܠܐ ܕܡܪܝܐ ܡܨܘܬܚ ܒܣ ܕܪܫܐ ܕܐܬܝ.